ສະບາຍດີຍາມສວຍເດີຈ້າພີ່ນ້ອງຈ້າ, ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າ. ເຂົ້າປ່າຕອນສວຍຈ້າພີ່ນ້ອງ, ຝົນເພິ່ງຢຸດ ເລາະປ່າອີກໜຶ່ງວັນຈ້າ. ຊິໄດ້ຊິໝານຫຍັງບໍ່ ມື້ນີ້ຝົນບໍ່ຢຸດຈັ່ງໃດກໍໄດ້ເນາະ, ເຫັດມັນກໍບໍ່ຢາກອອກແລ້ວພີ່ນ້ອງ. ມາກັບຄູ່ຫູ ມາກັບຄູ່ຫູ ກຳລັງຮອດປ່າພີ່ນ້ອງຈ້າ. ເຫັນຫຍັງບໍ່ເຮີ້ຍ? ບໍ່ເຫັນ ຍັງບໍ່ເຫັນຢູ່. ໂອ້ຍ ເບິ່ງແດ່ເນາະ ດິນນະກໍມັນຊຸ່ມແຮງນະ, ເຊື້ອເຫັດມັນກໍເນົ່າແລ້ວ ຄັນມັນອອກກໍໄດ້. ແຍ່ ອ້າວ ເຂ່ຍປຸບ ເຂ່ຍປຸບເຫັນປັບ. ສະແດງ ໂອ້ຍ ສອງ ສະແດງວ່າເຮົາຊິໝານ. ອຸ້ຍ ພີ່ນ້ອງຈ້າ ເຂົ້າມາຄັ້ງແລກກໍພໍ້ເດ້. ນີ້ໆໆ ເຫັດກໍພີ່ນ້ອງ ເຫັດກໍເລີ່ມອອກ ສອງບໍ່ເທົ່າ ສອງຫຼືສາມ ເຫັນຫຼາຍໆແລ້ວແມ່. ສອງເນາະ ສອງເທົ່ານີ້ແລ້ວ. ກຳລັງຈົ່ມ ກຳລັງຈົ່ມວ່າບໍ່ເຫັນເພິ່ນເນາະ. ໂອ້ຍ ໃສ່ ແຂງເນາະ ລືມມີດບໍ່ເຖົ້າ. ເອົາ ເຫັດກໍມັນກໍແຂງແບບນີ້ແຫຼະເນາະ. ດອກ ກຳລັງງາມ. ເຂົ້າມາປຸບ ຄວາມໝານບັງເກີດປັບ. ຈຸດຊວນພໍ່ເຖົ້າຄືເຫັດ ແມ່ນລະບໍ່? ແມ່ນເຮົາຊິໝານບໍ່ເຖົ້າ? ປະ ມອງເຮົາເກັບຫັ້ນເດ້ ເນາະ. ໄປເບິ່ງຕາມໄມ້ທີ່ມັນເຄີຍອອກພີ່ນ້ອງ. ດຽວປ້າບົວຊິພາໄປ ເຫັດກໍ ປ້າບົວຊິພາໄປຫາເບິ່ງຕາມໄມ້ທີ່ເພິ່ນເຄີຍອອກ. ເຂ່ຍອີກເຖົ້າ ເຂ່ຍອີກ. ນີ້ເດ້ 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 ດອກທີສາມເກີດຂຶ້ນ ນີ້. ອຸ້ຍ ອຸ້ຍ ແຂງເລີຍ. ແຊບໄດ໋ເຫັດກໍພີ່ນ້ອງແນ່ ແຕ່ວ່າດອກເພິ່ນກໍຢາກປ່ຽນສີໂລດເນາະ ຮອດບໍ່ ນີ້ ນີ້ໆໆ ດອກທີສີ່. ອຸ້ຍ ຕື່ນເຕັ້ນ ອຸ້ຍ ຕື່ນເຕັ້ນ ຕື່ນເຕັ້ນນຳປ້າບົວບໍ່ພີ່ນ້ອງ? ເຂົ້າມາປຸບກໍເຫັນປັບແບບນີ້ນະ. ບໍ່ເສຍແຮງ ບໍ່ເສຍແຮງທີ່ສວຍກໍມາ ຝົນຢຸດສວຍ ຝົນຢຸດສວຍກໍເຂົ້າປ່າສວຍ ເພາະວ່າປ້າບົວຕັ້ງໃຈໄວ້ແລ້ວມື້ນີ້. ເກັບໄປອີກ ນີ້ຕົວນີ້ດອກນະ ນັ້ນ. ອຸ້ຍ ຍັງນ້ອຍຢູ່. ຢ່າ ຊ່ຳນີ້ກໍເອົາ. ໂອ້ຍ ຢ່າເຂ່ຍເດ້ເຮີ້ຍ ມຶງ ໃຫ້ປ້າບົວເຂ່ຍນຳແດ່ ຢ່າເຂ່ຍນຳເດ້. ເຂ່ຍ ເຂ່ຍອີ່ຫຼີດູເຖົ້າ ເຂ່ຍອີ່ຫຼີດູ ນຳຕີນນຳຫຍັງເຮົານີ້. ມັນອອກທາງເລີຍ. ເອີ ເຂ່ຍອີ່ຫຼີອີ່ຫຼໍ ເຂ່ຍອີ່ຫຼີອີ່ຫຼໍ ເຂ່ຍແລ້ວຖົມໄວ້ເຖົ້າ ເຂ່ຍແລ້ວກົບກັບຄືນ. ອ່ະ ມັນອອກທາງໃດ? ໄດ້ ຂໍເວລາປ້າບົວເຂ່ຍຊ່ອຍລຸງພອນກ່ອນເດີພີ່ນ້ອງຈ້າ. ປ້າບົວເຮັດຫງາຍຄາງປາງງ່າງສອງດອກພີ່ນ້ອງເອີຍ ນີ້ ຫງາຍຄາງປາງງ່າງສອງດອກເພິ່ນນີ້ ຄວາມໝານ. ໂອ້ຍ ມີດກໍລືມ ເອົາເຖົ້າ ເອົາ ລືມມີດ. ທາງນີ້ກຳລັງເນົ່າ ເນົ່າບໍ່ແລະ? ວ່າກຳລັງເປັນເຊື້ອນະ. ບໍ່ ກໍດຽວວ່າເຫັດມັນເນົ່າເບິດນະ. ລືມມີດ ເອົາພ້ານັ້ນເດີ ຕັດຕີນມັນເຖົ້າ. ໂອ້ຍ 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 ແບບນີ້ມັນກໍເປັນຕາລຸ້ນເປັນຕາຮາເລີຍເນາະພີ່ນ້ອງ. ເຖິງຊິດອກບໍ່ຄ່ອຍງາມກະຍັງໄຄຢູ່ໄດ໋ພີ່ນ້ອງ ເພິ່ນເປີດຢູ່. ນີ້ໆໆ ປ້າບົວເຫັນອີກແລ້ວດອກໜຶ່ງ. ນີ້ໆໆໆ ພີ່ນ້ອງເຫັນບໍ່? ນີ້ ປ້າບົວເຫັນອີກແລ້ວ. ໂອ້ຍ ແກງວືບໆ ມືປ້າບົວກໍໄດ້. ເຫັນອີກແລ້ວນີ້ ນີ້ຍັງນ້ອຍໆ ກຳລັງຈຸ່ມໆ ພີ່ນ້ອງ ເຂົາເອີ້ນວ່າຈຸ່ມໜຶ່ງ. ເຫັດກໍ ເຫັດກໍ ເຂ່ຍກ່ອນພີ່ນ້ອງຈ້າ ເຂ່ຍກ່ອນ ເຂ່ຍໄປເລື້ອຍໆ. ບໍ່ໝານເຫັດປວກ ໝານເຫັດກໍກໍໂອເຄແຫຼະເນາະພີ່ນ້ອງຈ້າ. ໄປ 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 ເຂ່ຍໄປເລື້ອຍໆ ກັບປ້າບົວ ເຂ່ຍໄປເລື້ອຍໆ ພີ່ນ້ອງ. ອີກໄມ້ໜຶ່ງທີ່ເພິ່ນເຄີຍອອກພີ່ນ້ອງ ເຂ່ຍດູເຖົ້າ. ໄມ້ນີ້ເພິ່ນກໍເຄີຍອອກໄດ້ເຫັດກໍ ບໍ່ທັນໄດ້ໂຜ່ດິນຂຶ້ນມາບໍ່ ຫຼືແນວໃດ? ປ້າບົວກໍຫາກ່ອນ ຫາກ່ອນ. ເອົາເຫັດອີ່ຫຍັງແດງໆນີ້ເຖົ້າ? ເຫັດອະໄລເອີຍ? ເຫັດຫາດບໍ? ເອີ ເຂົາເຈົ້າເອີ້ນເຫັດຫາດນີ້ພີ່ນ້ອງ. ໂອ້ ເລີ່ມອອກແລ້ວໄດ໋ນີ້ ເຫັດທົ່ວໄປກໍໄດ້ນີ້. ເຫັດຫາດກໍກິນໄດ້ເດີພີ່ນ້ອງ. ແມ່ປ້າບົວເຄີຍກິນ ເຄີຍພາກິນນີ້. ປ້າບົວຊິເກັບເອົາກໍ ມັນຍັງງາມຢູ່. ເອົາ ຖ້າເອົາກະຕ່ານີ້ ເອົາ ນີ້ ຮະ ຍັງງາມຢູ່ພີ່ນ້ອງ. ນີ້ຫຼາຍດອກຢູ່ໄດ໋ ຖ້າມາເກັບແດ່. ນີ້ນະ ນີ້ໆໆ ນຳເງົາໄຜ່ນີ້ ເຫັດນ້ອຍໆນີ້ນະ. ເອີ ງາມດີນີ້ ກຳລັງຈຸ່ມໆ. ເຫັດນ້ອຍໆ ພີ່ນ້ອງ ເຫັດນ້ອຍ ນ້ອຍກໍຢ່າ ປ້າບົວຊິເອົາ ເພາະວ່າເພິ່ນກິນໄດ້ຢູ່ພີ່ນ້ອງ. ນີ້ ນະ ກຳລັງອອກພີ່ນ້ອງ ເຫັດເລີ່ມແລ້ວ ຄັນແນວນີ້ນະ. ເຫັດນ້ອຍໆອອກ ພຸ້ນເດ້ ພວກເງົາໄຜ່ພຸ້ນ ນີ້ໆໆ ເຖົ້າແລ້ວບໍ່ຈັກນະ. ບໍ່ເຖົ້າ ແຕ່ວ່າເພິ່ນກໍຊິອົມນ້ຳແດ່ຈັກໜ້ອຍຫັ້ນແຫຼະ ຝົນຕົກຕະຫຼອດເນາະ. ເອົາໂລດເຖົ້າ. ໂອ້ ນາຍລືມມີດເດ້. ໂອ້ ນ້ຳເຕັມ ອົມນ້ຳ. ເພິ່ນຊິອົມນ້ຳແດ່ໜ້ອຍໜຶ່ງ. ໂອ້ຍ ບໍ່ຄັກເດ້ ຫາເຫັດບໍ່ໄດ້ມີດ. ພີ້ ພີ້ເຮີ້ຍ ຢູ່ນຳເງົາໄຜ່ ພີ້ເຮີ້ຍ. ຢື້ເກັບເອົາແດ່ເຖົ້າ ຢື້ເກັບເອົາແດ່. ເຖົ້າເປັນຕາຢູ່ບໍ່? ເກັບເມືອໂລດນະ ມື້ໜຶ່ງຈ້ຳແຈ່ວເນາະພີ່ນ້ອງ. ເຫັດມັນອອກຄັ້ງແລກ ມັນແຊບເດ້ ເຫັດຫຍັງກະ. ພີ້ ພີ້ ຢູ່ນຳຕະພັງຫ້ວຍພີ້ເຖົ້າ. ໂອ້ ໂອ້ ຕົກຫ້ວຍຊະເນາະປ້າບົວ. ນີ້ໆ ມາຢື້ເອົາແດ່ເຖົ້າ ງາມໆ. ນີ້ມາຢື້ເອົາທາງເທິງກໍໄດ້ຕົວະ ບໍ່ລົງໄປຫ້ວຍກໍໄດ້. ນີ້ ນີ້ພີ່ນ້ອງ ກຳລັງອອກ ດອກຕຸ່ມໆເພິ່ນ ດອກງາມໆເພິ່ນນີ້ ນີ້ ແດງໆນີ້ ນີ້ ເກັບເລັກປະສົມນ້ອຍໄປ ມື້ໜຶ່ງຈ້ຳແຈ່ວເນາະພີ່ນ້ອງເອີຍ. ປໍ ພໍ່ບອຍບໍ່ເຫັນບໍ່ນີ້ນະ ເຫັດຄົກໃຫຍ່ ເຫັດຄົກຫຼືເຫັດກໍ ຄືດອກໃຫຍ່ແທ້. ໂອ້ຍ ເພິ່ນອົມນ້ຳພີ່ນ້ອງຈ້າ ເບິ່ງແດ່ ເບິ່ງແດ່ ເບິ່ງແດ່. ປາດ ດອກໃຫຍ່ແຮງ ແຕ່ວ່າເພິ່ນອົມນ້ຳເນາະ ຝົນຕົກໃສ່ອີ່ຫຼີອີ່ຫຼໍນີ້. ເອົາໄດ້ຢູ່ບໍ່ຈັກເຖົ້າ? ເບິ່ງ ໃຫ້ປ້າບົວສຳຫຼວດເບິ່ງກ່ອນເດີພີ່ນ້ອງຈ້າ. ຊ່ຳມາໃຫຍ່ແທ້ນີ້ ວ້າຍ ເສຍດາຍເດ້ ບໍ່ໄດ້ແລ້ວ ບໍ່ໄດ້ແລ້ວພີ່ນ້ອງເອີຍ. ເອົາໄວ້ເພິ່ນເປັນເຊື້ອ ປີໜ້າຊິໄດ້ເກີດຫຼາຍໆເນາະ. ໄວ້ເພິ່ນເປັນເຊື້ອເພິ່ນຊະ. ໂອ້ຍ ເຫັດເລີ່ມອອກໄດ້ແລ້ວນີ້ເດ້ ແຕ່ວ່າມັນກໍຊິບໍ່ງາມແຫຼະ ເພາະວ່າມັນຝົນ. ຫາໄປ ຫາໄປ ດອກໃດໄດ້ກໍເອົາ ດອກໃດບໍ່ໄດ້ກໍບໍ່ເອົາເນາະພີ່ນ້ອງ. ຕາມປ້າບົວຍາວໆເລີຍເດີຈ້າ ຖ້າເຫັດອັນນີ້ອອກນະ ມີຫຼາຍບ່ອນຫຼາຍໝາຍຢູ່ ປ້າບົວຊິພາເລາະຕາມປ້າບົວຍາວໆເລີຍຈ້າພີ່ນ້ອງຈ້າ. ມາໝາຍນີ້ ພໍ່ນ້ອງບອຍກໍເຫັນອີກແລ້ວພີ່ນ້ອງ. ດອກໜຶ່ງພີ່ນ້ອງ ນີ້ ນີ້ໆໆ ກຳລັງງາມ ກຳລັງງາມເລີຍ. ຈຶບຂຶ້ນມາເບິ່ງກ່ອນ ເສຍດາຍ ກຳລັງອອກເນາະພີ່ນ້ອງ ກຳລັງອອກ ກຳລັງອອກ. ງາມ ເຫັດກໍ ແຂງ ພີ່ນ້ອງ ເຫັດກໍຕີນຕ່ຳ. ເອົາມັນອີກ ເດີ ເດີ ເຄ່ຍໄປເລື້ອຍເຖົ້າ ເຄ່ຍໄປເລື້ອຍ. ເອົາໄປເລື້ອຍ ດຽວ ຄ່ອນຂ້າງຊິຫົກແດ່ໜ້ອຍໜຶ່ງພີ່ນ້ອງ. ນີ້ ແຄ່ນີ້ລະບໍ່? ດອກນ້ອຍ ອຸ້ຍ ກຳລັງພົ້ນ. ໂອ້ ໂອ້ ປ້າບົວຄາໜາມ ໜາມຈ້ອງປ້າບົວໄວ້ພີ່ນ້ອງ. ສອງດອກພີ່ນ້ອງ ສອງບໍ່? ເດ້ ຕິດໆກັນ ສາມ ສອງສາມດອກ. ອຸ້ຍ ນີ້ດອກໜຶ່ງຍັງເປັນຕຳບັກບຸ້ງເສື້ອ ໂຕນີ້ ສາມດອກ. ເຄ່ຍອອກດີໆເດີ ເຄ່ຍອອກເປັນແປນດີໆເດີ. ເອີ ນີ້ ເຫັນບໍ່ພີ່ນ້ອງ ເຫັນບໍ່? ແລ້ວ ເອົາງັດເລີຍ. ເຫັດປວກເຄ່ຍອອກເລີຍພີ່ນ້ອງນີ້. ປວກກຳລັງຂຶ້ນ. ອັນນີ້ເຫັດປວກອອກຫຼາຍເດ້ພີ່ນ້ອງ. ເຕັມເລີຍກໍໄຜ່ ຄັນມັນອອກ ນະ ບ່ອນນີ້ນະ ຫຼາຍສຸດໝ່ອງນີ້ນະ. ໝານໂລດໝ່ອງນີ້ຄັນອອກ ໝານແນ່ໆ. ມື້ນີ້ຕາມປ້າບົວຍາວໆເດີພີ່ນ້ອງ ຍັງຫຼາຍໝ່ອງຫຼາຍໝາຍເດ້ເຫັດກໍນີ້. ປ້າບົວຊິພາເລາະ ເຂົ້າໝາຍໃດກໍບໍ່ເຫັນ ນັ້ນ ພຸ້ນ ໃນພຸ້ນ ຢູ່ໃນ ໂອ້ ບໍ່ເຫັນດອກພີ່ນ້ອງ ມັນຫົກ. ລຸງພອນຊິຈີບອອກມາໃຫ້ເບິ່ງ ອອກມາເຖົ້າ ອອກມາໃຫ້ພີ່ນ້ອງເບິ່ງພີ່ນ້ອງ. ໂອ້ຍ ນີ້ລະ ສຽມກໍບໍ່ຖື ມີດກໍບໍ່ຖື ຂະລຸຍຂະລາຍມາເລີຍ. ນີ້ ຕັດຕີນກັນພີ່ນ້ອງ. ຕັດນີ້ ຂີ້ດິນ ມີແຕ່ຂີ້ດິນເນາະ ຝົນມັນຫາກະເຊົາຕົກ. ໂອ້ຍ ຫາ ມັນຮົ່ວຢູ່ພີ່ນ້ອງເອີຍ ຝົນມັນກໍໄດ້. ເກັບໄປເຖົ້າ ເກັບໄປ. ເດ້ໆໆ ນີ້ໆ ນີ້ໆ ເຈົ້າຖົມໄວ້ແລ້ວນີ້. ຍັງມາ ນີ້ ໂຕນີ້ກໍແມ່ນ. ເອີ ຍັງມາອີກຈັກໜ້ອຍນີ້. ອຸ້ຍ ອຸ້ຍ ຄັກເດ້ ເນາະ ຄັກເດ້ ຄັກເດ້. ເຮີ້ຍ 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 ໂຕນີ້ ໂຕນີ້ ໂຕນີ້ອີກນີ້. ຄວາມໝານມາເຢືອນສອງເຖົ້າອີກແລ້ວ ພີ່ນ້ອງຈ້າ. ຈົນໄທບ້ານເພິ່ນວ່າພີ່ນ້ອງ ໄທບ້ານເພິ່ນວ່າ ມື້ປ້າບົວໄດ້ເກັບເຫັດເຜາະກະ ເມື່ອກ່ອນນະ ເຂົາເຈົ້າກໍວ່າ ເຂົາເຈົ້າກໍຫາຢູ່ຄືບໍ່ເຫັນ ເຂົາເຈົ້າວ່າ. ເມື່ອວານນີ້ປ້າບົວບໍ່ໄປ ເຂົາເຈົ້າໄປເລາະ ມາເລາະ ກໍບໍ່ພາກັນໄດ້ຫຍັງໃດພີ່ນ້ອງ. ມື້ນີ້ເຂົາເຈົ້າກໍບໍ່ມາເລາະ ເຂົາເຈົ້າບໍ່ໄດ້ເດ້. ປ້າບົວກັບລຸງພອນມາເລາະ ເຂົາເຈົ້າຊິງົງອີກແຫຼະນີ້ ວ່າມາແລ້ວເປັນຫຍັງຄືໄດ້. ປ່າມັນກໍນ້ອຍໆລະ ຫາໝ່ອງດຽວກັນນັ້ນແຫຼະ ແຕ່ວ່າເຂົາເຈົ້າມາຫາແລ້ວເຂົາເຈົ້າບໍ່ເຫັນ. ພີ່ນ້ອງ ສອງໝາຍ ໝາຍທີສາມຂອງປ້າບົວ ກະຊິໄດ້ປະມານນີ້. ຍັງ ຕາມປ້າບົວຍາວໆ ພີ່ນ້ອງ ຍັງຫຼາຍໝ່ອງຫຼາຍບ່ອນ. ຄວາມໝານ ຄວາມໝານຂອງສອງເຖົ້າພີ່ນ້ອງ ໃນປ່າ ເອີຍ ພີ່ນ້ອງ ຢູ່ໃນປ່າໄຜ່ ໃນປ່າໄຜ່. ເນີ້ຍ ເຫັນບໍ່ພີ່ນ້ອງ ກຳລັງໂຜດິນໂຜລູປີລີ ໄຜ່. ໂອ້ຍ ຍັງນ້ອຍຢູ່ ຍັງນ້ອຍ ແຕ່ວ່າຖ້າຝົນເປັນແບບນີ້ນະ ເພິ່ນກໍຊິບໍ່ໃຫຍ່ໄດ໋ນີ້ ເພິ່ນກໍຊິອົມນ້ຳແລ້ວກໍເປື່ອຍໄປເລີຍ. ນ້ອຍໆກໍເອົາ. ແມ່ ແຂງນີ້ພີ່ນ້ອງ ແຂງ ເຫັດກໍແຂງ ເຫັດກໍນີ້ແຂງ ເກັບໄປເລື້ອຍເຖົ້າ ເກັບໄປເລື້ອຍ. ພຸ້ນເດ້ ໃນພຸ້ນ ໃນພີ້ ໃນພີ້. ວ້າວ ວ້າວ ຫຼາຍດອກຢູ່ພຸ້ນນະ ສອງພຸ້ນ ໃນກະເດາະເນາະ ຢູ່ໃນເລິກ ຕ້ອງສຽມແບບນີ້ ພີ່ນ້ອງກໍບໍ່ເຫັນແລ້ວ ຢູ່ເລິກ ສຽມສ່ວນອອກມາ ສວມອອກມາເດ້. ຢູ່ໃນຂໍໄຜ່ພຸ້ນ ເພິ່ນຢູ່ໃນໝູ່ຫົກ. ຍັງອີກດອກໜຶ່ງພີ່ນ້ອງ ພີ້ ພີ້ ນີ້ ອອກມາແລ້ວ. ຕາມຍາວໆ ຕາມຍາວໆ ສອງເຖົ້າຊິພາໝານມື້ນີ້ພີ່ນ້ອງຈ້າ. ໄປ ໄປ ເຄຍກ່ອນ. ພໍ່ນ້ອງບອຍເຫັນອີກແລ້ວ ເຫັນອີກແລ້ວ ແຕ່ກໍຍັງດອກນ້ອຍໆຄືເກົ່າຫັ້ນແຫຼະພີ່ນ້ອງ. ຫົວກະລໍຢູ່ໜ້ອຍດຽວເນາະ ເນາະ. ເອົາ ເພິ່ງເລີ່ມເນາະ ເພິ່ງເລີ່ມ ນັ້ນກໍເລີ່ມອອກ. ຊິໃຫ້ເປັນດອກເປັນອັນນັ້ນຈັກປີກໍບໍ່ວ່າແຫຼະເນາະ ຂອງເພິ່ນ. ໂອ້ຍ ຕາຍ ຕີກ້ອງເຈົ້າຂອງ. ເບິດບໍ່ເຖົ້າ ສອງເທົ່ານັ້ນບໍ່ຢູ່ໃນນີ້ນະ. ອ້າວ ຫາໃໝ່ ຫາຕໍ່ໄປເລື້ອຍໆເນາະພີ່ນ້ອງເນາະ ຍາວໄປ ຍາວໄປເລື້ອຍໆ. ເປັນດອກດຽວ ເປັນດອກດຽວ ເກີດມາກໍແມ່ນເຖົ້າໂລດພີ່ນ້ອງ. ອົມນ້ຳເນາະ ເຮັດຫຍັງ ເຮັດໄຂ່ບໍ? ໂອ້ຍ ມັນເຖົ້າແລ້ວນີ້ ເອົາບໍ່ໄດ້ເລີຍ ຖົມໄວ້ເພິ່ນເປັນເຊື້ອ. ອໍ ຄັນວ່າບໍ່ອອກກໍເຖົ້າເນາະ ອອກດອກດຽວ ກໍວ່າແລ້ວ ອອກລະດອກລະໄດນີ້ແຫຼະ ອອກດອກດຽວ. ອອກຈາກປ່າເຫັດກໍ ກໍຊິມາຈິ້ມເຫັດເຜາະຕໍ່ອີກແລ້ວພີ່ນ້ອງ ພໍ່ນ້ອງບອຍ. ຍັງມີຢູ່ເນາະ ເອົາໄປແກງລວມ. ເກັບໄປເລື້ອຍ ເຖົ້າ ເກັບໄປເລື້ອຍ ເນີ້ຍ ເດີນ ນີ້ ນີ້ ນະ ດອກນ້ອຍ ໂອ້ ຍັງມີຢູ່ເດີ. ໂອ້ຍ ເສຍດາຍ ເສຍດາຍບໍ່ມີອັນນະພີ່ນ້ອງ ບໍ່ມີມີດ ນີ້ ນີ້ ຕຸກຸ ແກແມ່ນ ແມ່ນນະ ເສຍດາຍເຮົາບໍ່ມີມີດເນາະ. ເອົາແລ້ວ ບໍ່ມີມີດກໍເອົາໄມ້ງັດເອົາ. ພີ້ ພີ້ເດ້ ໂອ້ ຍັງມີເສີຍເນາະ ຍັງພໍໄດ້ຢູ່ໃດ໋ພີ່ນ້ອງ ພໍໄດ້ງັດຢູ່ນີ້ນະ ນະ ພໍໄດ້ງັດເພິ່ນຢູ່ເດີ. ຢູ່ໃສແດ່ເຖົ້າ? ເດີນ ເດີນ ມາເດີ ມາເດີ ມາເດີ. ງັດແນວນີ້ແຕກເບິດ ຂ້ອຍເຮັດນະ ນະ ດອກບັກໃຫຍ່ໜຶ່ງນະ. ເອີຍ ຈະໄປງັດມັນ ປ້າບົວເຮັດໝຸ່ນເບິດແລ້ວແຫຼະ ໃຫ້ປ້າບົວເຮັດນີ້ ໃຫ້ປ້າບົວງັດນີ້. ຈັກຊິເດ້ນີ້ ທາງໃດ ເດ້ນີ້ ນີ້ໃນກົ້ນກະຕ່ານີ້ຫຼາຍດອກ. ຍັງມີຫຼາຍຢູ່ເນາະ. ນີ້ເດ້ ນີ້ເດ້. ຍັງໄດ້ງັດຢູ່ ຍັງໄດ້ງັດຢູ່. ງັດເຫັດເຜາະຕໍ່ອີກກ່ອນພີ່ນ້ອງ. ອອກຈາກປ່າເຫັດກໍມາງັດເຫັດເຜາະ ງັດໄປເລື້ອຍເນາະພີ່ນ້ອງ. ເຂົ້າປ່າແລ້ວຕ້ອງໄດ້ກິນ. ເບິ່ງ ເບິ່ງ ໄດ້ແກງແລ້ວໃດ໋ ສ່ຳແກງນະ ໄດ້ແກງແລ້ວພີ່ນ້ອງ. ແຕ່ວ່າຫາຈິ້ມໄປເລື້ອຍໆກ່ອນພີ່ນ້ອງ. ໄປຍາວໆກັບປ້າບົວເລື້ອຍໆ. ໂອ້ ເດີນ ງັດໄປເລື້ອຍພີ່ນ້ອງ ງັດໄປເລື້ອຍ. ຍັງໄດ້ງັດຢູ່ ເຫັດເຜາະກໍໄດ້ ພໍ່ວ່າຈະເຮັດກັບເຂົ້າໜຶ່ງຍິນຢູ່ ຍັງໄດ້ເກັບຢູ່ ພີ່ນ້ອງ. ມາແຕ່ໃສອັນນີ້? ມາງວດກ່ອນພໍ້ງູ ມາງວດນີ້ພໍ້ໝູປ່າ ພີ່ນ້ອງจ๋າ. ພວກແນ່ຄຸ້ນຄັກຄຸ້ນແນ່ນະ ມາເວົ້ານຳພໍ່ນ້ອງບອຍ. ພີ່ນ້ອງ ເຫັນບໍ່ນີ້? ເພິ່ນອອກມາຖາມ ໝານບໍ່ ໝານບໍ່ ເພິ່ນວ່າ. ພໍ່ບອຍ ເວົ້ານຳແນ່ນັ້ນ ມາດຸດແດ່ເຫັດເຜາະນີ້ ຊິມາຫາເຫັດເຜາະຊ່ອຍບໍ່? ມາດຸດເຫັດ ເຜາະ ຕາຍພີ່ນ້ອງ. ແມ່ນເພິ່ນມີເຈົ້າຂອງ ຫຼືເພິ່ນຢູ່ໃນປ່ານີ້ນະ ພີ່ນ້ອງจ๋າ? ຮະ ໝູປ່າ ໝູປ່າ ໝູປ່າໄດ໋ນີ້ເນາະ ຫຼືວ່າແນວໃດ? ເນຍ ບໍ່ໄດ້ຢ້ານແຂກຢ້ານຄົນເລີຍພີ່ນ້ອງເອີຍ. ເບິ່ງແດ່ ເບິ່ງແດ່ ເນຍ ຢູ່ໃນປ່າເຫັດໄດ໋ນີ້ພີ່ນ້ອງ ເລື່ອງຈິງເລີຍໄດ໋ນີ້. ນັ້ນ ດຸດເຫັດເຜາະໃຫ້ນະ ເກັບເອົານີ້. ເຫັນປ້າບົວກັບພໍ່ນ້ອງບອຍເກັບເຫັດເຜາະ ເພິ່ນອຸກໆໆມາໃສ່ ນຶກວ່າແມ່ນເພິ່ນຊິຢ້ານຊິຕື່ນ. ອ້າ ເຮີ້ຍ ດຸດເຫັດເຜາະໃຫ້ໄວໆ ນີ້ໆໆ ເຫັນແລ້ວນີ້ ມາໄວ ເອົາດັງດຸດໃຫ້ແດ່ນີ້. ຕາສະອອນແທ້ລະ ຕາແພງແທ້ລະ ນຸ້ຍໆ ຕຸກນຸ້ຍຕຸກນຸ້ຍຢູ່ນະ ອ້ວນກໍອ້ວນພີ່ນ້ອງ ຫາກິນຫຍ້າ. ເມືອນຳຂ້ອຍບໍ່? ເຈົ້າຊິເມືອນຳຂ້ອຍບໍ່? ເຮີ ເມືອບໍ່? ຄັນເມືອແລ້ວນຳເມືອເດີ ນຳເມືອເດີ ຄັນເມືອເດີ. ອຸ້ຍ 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 ຕື່ນກ້ອງ. ຫັ້ນນະພີ່ນ້ອງ ຕາຍ. ພຸ້ນ ໄປພຸ້ນລະແບ້ເຈົ້ານະພຸ້ນ. ມັນແລ່ນຂ້າມໄປພຸ້ນແຫຼະ. ເຂົາເຈົ້າຖາມຫາແບ້. ພໍ່ນ້ອງບອຍກໍງັດໄປເລື້ອຍພີ່ນ້ອງ. ໝູກໍເພິ່ນອອກມາຫຼິ້ນນຳ ແລ້ວເພິ່ນໄປແລ້ວໄດ໋ພີ່ນ້ອງ ເຂົ້າປ່າລິບໆແລ້ວ. ໝູປ່າເຮີ້ຍ. ມາຫຼິ້ນນຳແລ້ວ ແລ້ວຍ່າງເຂົ້າປ່າລິບໆເລີຍພີ່ນ້ອງ. ໃຫ້ດຸດເຫັດເຜາະ ໃຫ້ກໍບໍ່ດຸດ ຫັນຫຼັງໃຫ້ເລີຍ ໄປແລ້ວໄວໆ. ວ່າໃຫ້ດຸດເຫັດເຜາະໃຫ້ແດ່ ດຸດເຫັດເຜາະໃຫ້ແດ່ກໍບໍ່ດຸດ ບໍ່ມີແຮງຜານໄຖ. ຖືວ່າເພິ່ນໂຊກດີມາເຈີປ້າບົວກັບພໍ່ນ້ອງບອຍ. ຖ້າເຈີຜູ້ອື່ນ ຈະວ່າເຂົາເຈົ້າຊິຕີຊິຂ້າແລ້ວບໍ່ຈັກ. ຖືວ່າເພິ່ນໂຊກດີຢູ່ ເພິ່ນອອກມາຫາຄົນ ຖືກຄົນຢູ່ພີ່ນ້ອງ. ປ້າບົວຫາເຫັດເຜາະໄປອີກກ່ອນ. ງັດໄປ ນີ້ກິນໃສ່ກະຕ່າ ບໍ່ຖືກກະຕ່າ ເກັບເອົາແມ່ນີ້. ໂອ້ ອັນນີ້ບໍ່ແມ່ນໝາກເຫັດເຜາະ ແມ່ນເສີຍ ແມ່ນເສີຍເນາະ. ໂອ້ ເຊື້ອມັນ ເກີດນຳຫີນ ເຊື້ອເພິ່ນຫຼາຍ ຢູ່ໃນຫີນກໍອອກເນາະ. ແຕ່ນີ້ດອກນ້ອຍແຕກເລີຍ ແຕກ ດອກນ້ອຍ ວ່າແຕ່ບໍ່ແມ່ນ ບັດເຄຍເບິ່ງພັດແມ່ນ. ໂອ້ຍເນາະ ຫີນເຮີ້ຍ ໄປຫາອີກກ່ອນພີ່ນ້ອງຈ້າ. ດອກນ້ອຍຫຼາຍເນາະ ເກັບໄປເລື້ອຍໆ ພໍ່ນ້ອງບອຍວ່າ ນີ້ ພໍ່ນ້ອງບອຍວ່າເກັບໄປເລື້ອຍໆ ຈັກໜ້ອຍກໍພໍອອມ. ນີ້ ໂອ້ ແຕ່ດອກນ້ອຍຫຼາຍ. ປ້າບົວຊິລອງອອມໃສ່ອັນນັ້ນເບິ່ງກ່ອນເດີ ອອມໃສ່ໜໍ່ໄມ້ເບິ່ງເນາະເຮີ້ຍ. ເປັນຫຍັງ? ນັ້ນແຫຼະ ລອງເບິ່ງ ຢາກກິນ. ບໍ່ເອົາໄປ ຕົວນ້ອຍ. ເດ້ ນີ້ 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 ຂ້ອຍເຫັນແລ້ວ. ຫຼາຍຢູ່ເນາະ. ໂອ້ຍ ຫຼາຍຢູ່. ນີ້ເດ້ ນີ້ເດ້ ບໍ່ມີມີດ. ນີ້ເດ້ ນີ້ດອກໜຶ່ງ ອັນນີ້ເດ້ ກຳລັງແຕກແມ່ນບໍ່? ບໍ່ແມ່ນເນາະ. ແມ່ນເດ້ ແມ່ນໂຕນີ້ບໍ່? ນີ້ເດ້ນີ້ ໂຕໜຶ່ງ. ອັນຄວາມໝານຂອງສອງເຖົ້ານີ້ພີ່ນ້ອງ ອັນນີ້ມັນນ້ອຍບໍ່ເຖົ້າ? ນ້ອຍ. ໂອ້ ເດ້ ໂຕໃຫຍ່ພີ່. ດອກໃຫຍ່ ວ້າວ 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 ດອກໃຫຍ່. ໂອ້ ໄດ້ກຳ ກຳໜຶ່ງ ໝ່ອງນີ້ເນາະ ໄດ້ທີລະກຳ ທີລະໄດ້ກະໂອເຄແລ້ວ ສຳລັບຕອນເຂົ້າປ່າຕອນສວຍໆຂອງສອງເຖົ້າ ແລ້ວວຽກຈັ່ງເຂົ້າພີ່ນ້ອງ. ເມື່ອວານປ້າບົວຄ່ອນຂ້າງຂາຍດີແດ່ຈັກໜ້ອຍ ກໍເລີຍຕື່ນເຊົ້າມາກໍເລີຍຕຽມຄະລຸກຄຸກຂຸນຫຼາຍອັນຫຼາຍແນວແດ່. ນີ້ໆໆ ເຖົ້າ ຂ້ອຍເຫັນອີກແລ້ວນີ້. ອ້າຍ ນີ້ ພີ່ນ້ອງເຫັນບໍ່? ດິນເປັນນູນໆນີ້ນະ. ໂອ້ ຄືມີດອກດຽວ. ພໍ້ໝູແລ້ວກໍໝານ ມື້ໜ້າກໍພໍ້ງູແລ້ວກໍໝານພີ່ນ້ອງ. ໂອ້ ນີ້ບໍ່ແມ່ນບໍ່ ແຕກເຂີບຢູ່ນີ້. ໂອ້ ແມ່ນໄດ໋ນີ້ ນີ້ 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 ເບິ່ງໃຫ້ປ້າບົວສຳຫຼວດກ່ອນນະ. ຫັ້ນເດ ບໍ່ເຫຼືອວ່າບໍ່ແມ່ນນີ້. ເຫັດເຜາະໜັງບໍ່? ໂອ້ ເຫັດເຜາະໜັງ ນຶກວ່າເຫັດເຜາະຝ້າຍ ບໍ່ແມ່ນໄດ໋ນີ້ເຖົ້າ. ເຫັດເຜາະໜັງ ໃຊ່ ໃຊ່ໝູ່ມັນ. ນີ້ເດ້ ນີ້ເດ້ ນີ້ເດ້. ໂອ້ ຢູ່ນີ້ເຫັດເຜາະໜັງຕິຊັ້ນ. ປົນກັນ ປົນກັນເນາະ ເກີດປົນກັນ ທັງໜັງທັງຝ້າຍ ຢູ່ນຳກັນ. ເອົາ ຫາອີກກ່ອນພີ່ນ້ອງ ໃຫ້ປ້າບົວຫາອີກກ່ອນ. ເກງໃຈພີ່ນ້ອງຊິຕາລາຍ ຄັນຊິໃຫ້ຍ່າງຫານຳປ້າບົວກໍໄດ້. ເຫັດເຜາະໜັງເພິ່ນເກີດປົນເຫັດເຜາະຝ້າຍພີ່ນ້ອງເອີຍ ແຕ່ວ່າບໍ່ຫຼາຍ ເຫັນລະດອກລະໃດນີ້. ເຫັນບໍ່? ພໍ່ໃຫຍ່ ພໍ່ນ້ອງບອຍບອກຢູ່ທາງພີ້. ໃສ ຢູ່ທາງໃດເຖົ້າ? ໂອ້ ຫຼາຍດອກຢູ່ເນາະ. ໂອ້ ຫຼາຍດອກຢູ່. ເຫັດເຜາະຫຍັງ? ເຫັດເຜາະໜັງ. ຕົວນີ້ນະ ແມ່ນບໍ່? ແມ່ນ. ມັນບໍ່ມີຮາກເດ້ ມັນບໍ່ມີຮາກຂາວໆນະ ມັນກ້ຽງມີດິນຢູ່. ນີ້ ພີ່ນ້ອງ ດອກໃຫຍ່ຢູ່ເນາະ. ກໍພໍຫາພໍງັດເພິ່ນຢູ່ໃດ໋ພີ່ນ້ອງ ຫາໄປ. ມື້ນີ້ບໍ່ແດດພ້ອມ. ໂຕນີ້ເນາະ ບັນຍາກາດດີໆມື້ນີ້ ຢູ່ລຸ່ມ. ບັນຍາກາດສອງເຖົ້າເລາະປ່າດີໆ. ໄປໄລ່ກໍຂຶ້ນໄປແລ້ວ ເຫັນອີກແລ້ວນີ້. ຄວາມໝານຍັງມີຄືເກົ່າ. ເຫັນອີກແລ້ວນີ້. ໂທ້ ໃຫຍ່ໂຕນີ້ ໂຕນີ້ອີກ. ຄວາມໝານຍັງມີຄືເກົ່າ ສອງເຖົ້ານະ. ໝົດບໍ່ບາດນີ້? ນະ ໝົດແລ້ວນີ້. ນະ ເອົາ ຫາໃໝ່ ເຖົ້າ ຫາອີກ ຫາໄປເລື້ອຍ ເຫັນໄປເລື້ອຍ. ນີ້ ເລີ່ມອອກແລ້ວເດ້ເນາະ ເພິ່ນເລີ່ມອອກເລີຍ. ດອກນ້ອຍ. ຄັນຝົນຢຸດເລີຍຊະກະ ຊິຫຼາຍກວ່ານີ້ຢູ່ດອກ ເຫັດກະໄດ້ ເຫັດຫຍັງກະ. ຕາດີແທ້ເຖົ້າ. ເຫັນຢູ່ເນາະ. ໂອ້ ໂອ້ ໃຫຍ່. ໂອ້ ຂະເລີ່ມເທິມເລີຍ. ນີ້ ແມ່ນພີ່ນ້ອງ ນີ້ ແມ່ນໝົດເດ້. ແມ່ນເບິດບໍ່ນະ? ຄືມາຄັກແທ້ລະ. ນີ້ ນີ້ກໍແມ່ນນີ້ພີ່ນ້ອງ ອຸບຸອີບິ. ໂອ້ ງາມແທ້. ນີ້ ຕົວນີ້ກໍແມ່ນນີ້ພີ່ນ້ອງ. ນີ້ ນີ້ ໄດ້ຫຼາຍເຕີບ. ຫຼາຍດອກເຕີບເນາະ. ເດ້ ຈັກຄືບໍ່ເອົາ ບໍ່ແມ່ນບໍ່ນີ້? ບໍ່ແມ່ນ ບໍ່ແມ່ນບໍ່? ກໍບວກກັບໄປທົ່ວທີບແລ້ວເດີຕາ. ວິທີຫາເຫັດເຜາະ ນັ່ງເຮັດຈໍຄໍແບບນີ້ນະພີ່ນ້ອງ ຈັ່ງຊິເຫັນ. ນັ່ງກໍບໍ່ເຫັນ. ໄງພີ່ນ້ອງ ຫາບໍ່ເຊົາ ເຫັນບໍ່ເຊົາພີ່ນ້ອງເອີຍ. ປາດ ໂຊກ່ອນນະ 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 ໂຊກ່ອນນະ. ປາດ ຂາວ ດອກໃຫຍ່ໆ ແຕ່ວ່າງາມພີ່ນ້ອງ. ໂຊອອກ ໃຫຍ່ຄືກັນ. ໂຊອອກ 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 ໂຊອອກໃຫ້ພີ່ໃຫ້ນ້ອງເຫັນງາມໆ ຄວາມງາມເພິ່ນ. ເບິດສ່ຳນີ້ບໍ່? ບໍ່ແມ່ນໄຂ່ເຫັດລະໂງ່ ຄວາມເພິ່ນໃຫຍ່. ພຸ້ຍ ແທ້ ໂຕນີ້ ໂຕນີ້ ໂຕນີ້ກໍໃຫຍ່ຄືກັນ. ໂຕນີ້ກໍໃຫຍ່ຄືກັນບໍ່? ໃຫຍ່. ນີ້ ສອງ ລູບເອົາ ລູບເອົາ ຂາວໆ. ເຖົ້າແລ້ວ. ເຖົ້າແລ້ວບໍ່? ບໍ່ເຖົ້າ. ຄົນເກັບນະເຖົ້າ ເຫັດນະບໍ່ເຖົ້າ. ໂຕນີ້ເດ້ ນີ້ໂຕນີ້ກໍໃຫຍ່ພີ່ນ້ອງ. ຫາບໍ່ເຊົາ ເຫັນບໍ່ເຊົາອີ່ຫຼີຕົວນີ້. ຫ້າດອກກຳມືໜຶ່ງ ຄວາມໃຫຍ່ເພິ່ນ. ໂອ້ ສຸດຍອດ ສຸດຍອດ. ຫາໃໝ່ອີກເຖົ້າ ຫາໃໝ່ອີກ. ເປັນຫຍັງຄືຕາຍນີ້? ບໍ່ຮູ້ອີ່ຫຍັງເຫັດມັນ. ຕັກກະແຕນໄມ້ໄຂ່ນີ້. ຕາຍເນາະ. ໂດຍພີ່ນ້ອງ ຖືວ່າເລາະມາພໍສົມຄວນແລ້ວ ເມື່ອຍແອແຫຼແລ້ວພີ່ນ້ອງຈ້າ ກະຊິໄດ້ອຳລາພາຈາກພີ່ນ້ອງແລ້ວເດີຈ້າ. ສຳລັບຄລິບນີ້ ການເລາະປ່າຫາເຫັດຂອງສອງເຖົ້າ ກະໄດ້ກະໝານ. ເດ້ພີ່ນ້ອງ ໝານຢູ່ໃດ໋. ກະໄດ້ກະໝານຢູ່ເດີພີ່ນ້ອງຈ້າ. ເຫັດກໍເພິ່ງເລີ່ມອອກ ເຫັດເຜາະກະໄດ້ ອຸ້ຍ ບໍ່ແມ່ນໄດ້ຫຼາຍກວ່າມື້ນັ້ນບໍ່ ເຫັດເຜາະເຮົາ? ໄດ້ຫຼາຍກວ່າມື້ນັ້ນແຫຼະ. ໄດ້ຫຼາຍກວ່າວັນກ່ອນນະອີກໄດ໋ພີ່ນ້ອງຈ້າ. ແຕ່ດອກໃຫຍ່ມື້ນີ້. ແຕ່ດອກໃຫຍ່ໆງາມໆ. ໂດຍພີ່ນ້ອງ ຂອບບຸນຂອບຄຸນທີ່ເຂົ້າມາເບິ່ງເຂົ້າມາຊົມຄລິບຂອງແມ່ນ້ອງບອຍເດີຈ້າເດີ. ຝາກພີ່ຝາກນ້ອງທຸກຜູ້ທຸກຄົນ ກົດໄລ້ ກົດແຊ ກົດຕິດຕາມໃຫ້ປ້າບົວ ໃຫ້ຄອບຄົວປ້າບົວແດ່ເດີຈ້າເດີ. ໄປແລ້ວຈ້າ ພໍ້ປ້າບົວຄລິບໜ້າຈ້າ. ບາຍບາຍ ສະຫວັດດີ ແລະ ສະບາຍດີເດີຈ້າພີ່ນ້ອງຈ້າ.